အဲဒီကနေသွားလိုက်မယ်အေးဆရာအပေါ်အောင်နဲ့အတမှုတခုရှိသွားအောင်ပေါ့နော်يشسك خماني نبيدا جيبا بسم الله الرحمن الرحيم أنه تطبيقية سبب في بعده القسم الثاني يعني تنروسا في يوم سبب کی عبارت کا چارو ادوات الشرط الجازمة دوتي أميوسا في ده إمام عليه سورة ليسلي تكوتو يه عنوان أشوغو جو بيات هاده نمتی کا چارو بالا سورة عددوها di شرط ya zagalong jazam peda zagalonga bala sura penalong shile bo adaduha sura ga tuye ye bayan phime arkanu uslubil shart di shart ya nibiro bala sura uslub nilan me tuye nibiro bala dika jara shashari bo arkan sura ga maani adawat ash-shart di शर्त या जगलों दिया अधिक पैबी बारी शीले नमतों मा ऐला दे जोब्या में नमली का चारो सुवर शर्त माल जवाबी शर्त या पोंगा बिना पोंगा शीले बाला सुरा जवाब सुरा का जजाने बो शर्त जजाए पोंगा बिना म्यू शीले दागोले जोब्या में इक्तिरानु जवाब शर्त बिल्फा शर्त ये जजागा पाई जजाइया ने तो नोरे असी बिलु पोंगम्यू जजारी मा फा जजाइया लाले दागोले दी सबक मा आया मा फिदे इराब शर्त वल जवाब शर्त ने जवाब ये इराब का बिलु पे माले जजमला तुमोक बाले यू पेश बेला बिलु ला माले बो तो ये इराब का नमशक मा जारो एलारी ने पते भी पोब्या में इराब अदवात शर्त पीरो बाले सुरो तरकीब मा दी शर्त ये जगलों दिगा बिलु पोंगम्यू मोपोली फी माला बा फी माले एदी चंगले पोब्या में पीरो तंबीहात पीरो नक्सों मागा जरा ततबीकात फिर القسم الثاني من جوازم المضارع يجزم فعلين جوازم مضارع تغاني دوتيا ميوساغا جارو يجزم فعلين فعل نفوغو توغا جزم بيمه وهو ادوات الشرط الجازمه اراغا شرط جزم بيده زغلون لفبات عددها تويا يتغا أدوات الشرط الجازمة إحدى عشرة أداة بالا سورة شرط جازمة زغلون ديغا چارو ستلون شبار هي إن إذ ما من ما مهما متى أيانا أين أن حيث ما أيون دي زغلون دي ستلون مار كلها أسماء آلونغا اسم لفبات ما عدا إن وإذما إن إذماغاني الوابيرو فهما حرفان دي إن إذما نقولون الوابيرو تناريغا اسم إن إذماغا ترى فهما حرفان أنا نقول أين لونغا ترى حرف شبارير تاسي أسلوب شرط ركن دي अधिका चारे बाला सुरा पाएंगे आरिले बो और क्या नो उसलूब शर्त दी शर्त है उसलूब का दी शर्त निमिरा जुमला शर्त यालो पर शर्त है दी उसलूब का यतकव्वनु मिन तलातति अरकान अपाइंतों मैंने तुगा फिदावार यतकव्वनु सुरागा तुगा फिलारे मिन तलातति अरकानिन बाला पाइंतों मैंने हिया अदाद शर्ती नंबर 3 चारो बाला सुरो अदाद शर्त ये जगलों इन फिमे मन फिमे मा फिमे दारी द बाला सुरो फिमा बो महमा मता अय्याना दारी फिमे
Naman bala sura naman ni katara jumlatu shart tudakir. Namatong ajaro jumlatu jawab shart. Jawab shart suraga tenoruye daga matu go jazalu pora. Jazaya bala sura wajabo jazabo shart ya jawab shart ya jumla. Nase in tudakir tanjah. Kaya ate mudakara log desuye. Ate nibira angye mama. Angye me. Ase di nibira wajama tudakir ka charo inga bala sura harfe shart pide sukunya poma mabani tua jazam pere zagalong tudakir ka charo fi'l mudari pide fi'l shart fi'l mudari'un fi'l shart di fi'l ka majzumun bi in tua inne nibira bala sura jazam pishen khayane zagalong wa alamatu jazmihi as-sukunu jazam nyelek naga charo in tudakir kirma raya poma sukun kita tuga babi mufala gani mudari wa mudakkar hazariye siga fitte tutama antaga muqaddar shid wal fa'ilu dhamirun mustatirun fa'il ga zamir mustatir fitte wujubi annine taqdiruhu anta ya asal ga anta fi ba tanjah ga charo fi'l mudari'un jawab ash-shart fi'l mudari jawab ash-shart tuga majzur shart ay jaza jawab injang tuga majzur tu ye jazm ne likhna ga charo sukun ke baare uthe male zamiri anta ga muqaddar shire piro bale sura daga nakuni piro bale sura pyo pya bi to kuga charo bale soye adawatu shart ya ayatu nakfuga arkanu uslub ash-shart nakfuga charo bale soye maani adawat ash-shart al-jazima di adawati bale sura shart ya nibira bale jazam pide zagalung duye adik peri namati ka charo bale sura idma di nibira bale sura di idma ya adik pega tu naku hamala harfa shart ya nibira zagalung शर्त है निबिरा जगलों ले मुजर्रदी तालीक़िल जवाब अल शर्त बस दी निबिरा शर्त है जगलों या दिका उतीजे का चारो बाले सोए जजा वो शर्त है पमातुगा मुअल्लक लो बस एरा तो बेतु गु निबिरा दी हर दी शर्त है जगलों लोंगा लाना पो हरफा शर्तिन हरफा मशीरे हरफा का bala sura tasniya ini bida zagalong era asal ma harfa ni sila shart ay be go izafat tillo nune tasniya go kyokata harfa shartin shart ay zagalong nallo li mujarradi ta'liq al jawab ala shart shart ay poma bala sura jawab go muallaq log yahan te tapete bala sura shart go nibira bala शर्त वाला सरा जवाब का दी शर्त या पमामुती में शेख में इधरा वो निबिरा वाला सरा प्योप्या यहाँ तो दी हर सगलों लोंगा लारा फिर लारा निबिरा वाला दी सगलों लोंग तोंग रह जा रहे दी सगलों लोंगा लाजा वाला सरा लारे नहु कौलिही ताला इन यशा युद्धहिबेको वाला सरा के सानाशी जैसे ये युद्ध ही बेकु अतनो को निबिरा बाले सोरा युद्ध ही बेकुम निबिरा बाले सोरा युद्धों में खौतों में जैसे दी निबिरा दी का नागारा पुरानी आयत ये माकबल माबात ने तो अबीरा दी आयत का बाले पत्ते से में माबो दी मादी का सोलूशन नागा बाले में दी यशा युद्ध ही बेकुम हमें को निबिरा बाले सोरा अरी नियागा ने फैथों माँ ऐ नियागा ने निबिरा तंक नियागो खौतों माँ सोला ऐ जगह हाँ मुतकल्लिम ये निबिरा बाला सोरा यशा
အဲ့ဒီယရှာရဲ့ file ရေးနေပြီးတော့ဗာလဲဆန္ဒရဲ့အပေါ်မှာမူတည်ထားတယ်ရှိတ်ထားတယ်တာလုတ်လုပ်ထားတာလိလုပ်ထားတယ်အဲ့ဆိုရင်ဒီ in ကကြတော့ဗာလဲဆိုတော့သူက शर्त အတွက်လာတဲ့ harf ဖြစ်တယ်ဒီ jaza yudhibikum ကို शर्त ရဲ့အပေါ်မှာတာလိလုပ်ရတဲ့သူကိုယူလာခဲ့တာဖြစ်တယ်အဲ့ဒါပို့ပြီးတော့ရှာလဲတဲ့ပမာကidma tudakir tanja Quran ရဲ့ဒီ ayat နဲ့ကဲဘာလဲဆိုတော့အယံဝဇဟတ်မဖြစ်ဘူးဆိုရင်ဒီအောက်ကပမာကြီး idma tudakir tanja ခုနကပုံမှာကျွန်တော်တို့ဖတ်ခဲ့တယ်လို့ကဲရသင်္ကန်းနေပြီးတော့သာချက်တယ်မိမိထက်မှာအဲ့ဒါနဲ့ပတ်သက်ပြီးတော့အဲ့ဒီစာကိုအများအားတွေးနေတယ်မူဒါကရာလုပ်တယ်အဲ့လိုဆိုရင်သင်္ကန်းအောင်မြင်မှာပဲအကယ်၍အသင်မူဒါကရာလုပ်တဲ့ဆိုရင်အောင်မြင်မယ်အဲ့ဆိုရင်အောင်မြင်မှုဟာမူဒါကရာပေါ်မှာမူတည်နေဒါကိုပြောတာအောင်မြင်မှုတန်ဂျာအဲ့ဒါကိုမူဒါကရာရဲ့ပေါ်မှာတာလိလုပ်တယ်ဆိုပြီးတော့ဘတ်အဲ့ဒီအဒိတ်ပဲလေးအဲ့လိုတာလိရဲ့အဒိတ်ပဲကိုပေါ်ဆောင်ရတဲ့ဒီစကလုံးကိုသုံးတယ်inne idma ga di shartဖြစ်တယ်ပြီးတော့ဗာလဲဆိုတော့ man ismu shart သူကကျတော့ ism shart lil aqil သူတော့ isim ဒါပေမဲ့သူထမှာ shart ရဒိတ်ပဲရှိတယ်သူက aqil တဲ့သူကိုနေပြီးတော့ဗာလဲသုံးကြတယ်နောက် qawlihi ta'ala wa man yattaqillaha yaj'al lahu makhraja ومن يتق الله يجعل له مخرجا ဆိုတာသူတယောက်ဟာမိမိရဲ့အတိုင်းအတာရှိသလောက်သူတော့အလ္လာဟ်ကိုကြောက်ရမှာဖြစ်တယ်။ဘာလဲဆိုတော့တကွာတရားကိုထားရမယ်။တကွာတရားကိုအကယ်လူတယောက်ဟာဆုတ်ကိုက်နေဆိုရင်ပေါ့အလ္လာဟ်ရှင်မြတ်တခင်ကသူ့ရဲ့အသက်တွေအတွက်သူ့အတွက်လမ်းကြောင်းတစ်ခုကိုအလ္လာဟ်အန်တီးပေးမယ်ပင်ပေးမယ်တကွာကိုအဓိကမှနိုင်ပြီးတော့ဗာလဲဆိုတော့ထားတော့ရမယ်ပေါ့ဒါစေဒီနေပြီးတော့ပမာမှာဝမယတ်တကိလာမှာရှိတဲ့မန်ကဒါကယတ်တကိလာကရှရတ်ယဂျအလ်လဟူမခရဂျအဲ့ဒါကသူ့ရဲ့ဂျဝါဘ်ရှရတ်ဖြစ်ဘာလဲဆိုတော့ဂျဝါဘ်ရှရတ်ရဲ့ဂျုံလာပေါ့အဲ့ဒါကအစင်းမန်ကကြတော့ iman ရှင်တွေမူမီနင်းတွေဒါတွေကအကလ်မန်တွေအကလ်ရှိတဲ့ပုဂ္ဂိုလ်တွေအကလ်ရှိတဲ့ပုဂ္ဂိုလ်ရဲ့အတွက်လာရှမြတ်တဲ့ငါမန်ကိုတုံးခဲ့တယ်အစင်းမန်တမဇဂါနခွန်ရှိနေပြီတခုကသူကအကလ်တွေအတွက်သူ့ကိုတုံးတယ်နောက်တစ်ခုကသူက ism shart ဖြစ်မာဝမဟမာ ism shart လဂိုင်အလ်အာကိလ်ဘာလဲဆိုတော့ shart ရဲ့ ism နှလုံးသူလည်း ism shart ပဲယူဘာလဲဆိုတော့ ism က ism shart ရဲ့အဓိပ္ပာယ်ရှိတယ်လဂိုင်အလ်အာကိလ်ဒိုင်ရာကလတ်ဘတ်ကိုတုံးနောက် قوله تعالى وما تفعلوا من خير وما تفعلوا من خير يعلمه الله وما تفعلوا من خير ဆိုတာကဒီနေပြီးတော့ဘယ်ကောင်းတဲ့နေပြီးတော့ကောင်းမှုတရားပေါ့ကောင်းမှုတရားတွေကိုအကယ်၍အတဲ့တို့လုပ်တယ်ဆိုရင်အလ္လာဟ်ရှင်မြတ်တခင်ကသူကောင်းမှုတရားကိုလာသိပါတယ်ဒါဆိုရင်ဒီနောက်မှာမာကကြတော့ ism shart မာမောဆူလာမဟုတ်ဘူးသူကမာနေပြီးတော့ဗာလဲဆိုတော့ ism shart သူနေပြီးတော့ဗာလဲဆိုတော့ ism တဲ့ ism ပဲဒါမဲ့ဒီနေပြီးတော့ဗာလဲဆိုတော့မာကခုနကဆရာ ism ဗာလဲဆိုတော့ ism shart သူနေပြီးတော့ဗာလဲဆိုတော့မောဆူလီရဲ့အဓိပ္ပာယ် ism မာမောဆူလာမဟုတ်ဘူးဆိုပြီးတော့ဆရာပြောလိုက်တယ်အမှန်တော့မာမောဆူလာပဲသူက shart ရဲ့မာနာကိုမိမိထက်မှယူထားတာအဲ့ဒါကကာဖီယာမှာနေပြီးတော့ဗာလဲဆိုတော့အဲ့ဒီရဲ့ဘဟတ်ကိုလုပ်ခဲ့တယ်ကာဖီယာတဲ့သူနဟ်ဝေရဲ့အပေါ်မှာရှိတဲ့စာဝမာတဖအလူမင်ခိုင်ဒါစရင်ဒီတဖအလူမင်ခိုင်ကမာရဲ့ shart يعلمه الله جزاء ဒါစဒီနောက်မှာ shart ရဲ့လက္ခဏာဘာတွေတွေ့ရှိရလဲဆိုရင်ဒီတဖအလူကအဖာလီ5ကနေဖြစ်တယ်အဖာလီ5ကနေဖြစ်ပြီးတော့လဲနူနေအီရာဘီကိုဖြုတ်ချင်းခံထားရတယ်ဒါစမာက shart ဖြစ်လို့ပဲပေါ့ ism shart ဖြစ်လို့ပဲပေါ့အစင်ဒီနောက်မှာ
ခုနကပြောသလိုစကားနှခွန်းကျွန်တော်နားလည်ရတယ်နံပါတ်1ကကြတော့မာဒီဂိုင်ရကလည်းတွေ့လာတယ်